ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଚାଲନ୍ତୁ, ଆଜି ସୁଜି ଆଉ ସିମେଇରେ ଆମେ ବହୁତ ଟେଷ୍ଟି ଆଉ ସୁଆଦିଆ କ୍ଷୀରି ବନେଇବା। ତ ଚାଲନ୍ତୁ, ମୁଁ କ୍ଷୀରି ପାଇଁ କ'ଣ କ'ଣ ନେଇଛି ଆପଣମାନଙ୍କୁ ଦେଖେଇବି। ଦେଖନ୍ତୁ, ଏଠି ମୁଁ କ୍ଷୀରି ପାଇଁ ସୁଜି ଏଠି ନେଇଛି 100 ଗ୍ରାମର, ଆଉ ସିମେଇ ନେଇଛି ଏଠି 50 ଗ୍ରାମର, ଚିନି ବି ମୁଁ ନେଇଛି ଏଠି 100 ଗ୍ରାମର। ଏଠି ମୁଁ ଗାଈ କ୍ଷୀର ନେଇଛି 500 ଗ୍ରାମର, ଆପଣମାନେ ଚାହିଁଲେ ଏଠି ଅମୁଲ ବି ନେଇପାରିବେ। ଦେଖନ୍ତୁ, କ୍ଷୀରି ପାଇଁ ଆମେ ଏଠି କାଜୁ ନେଇଛେ, କିସମିସ୍ ନେଇଛେ, ଅଳେଇଚ ନେଇଛେ, ଦୁଇଟି ତେଜପତ୍ର ନେଇଛି। ମୁଁ ଏଠି ଅଳ୍ପ କିଛି ତେଲ ନେଇଛି କାଜୁ ଆଉ କିସମିସକୁ ଭାଜିବା ପାଇଁ। ଆପଣମାନେ ଚାହିଁଲେ ଘିଅ ବି ନେଇପାରିବେ। କାଜୁ ଆଉ କିସମିସକୁ ଆଉ ଟିକେ ଭଲ ଭାବରେ ଭାଜି ନେବା। ଏବେ ଆମର କାଜୁ କିସମିସ୍ ହେଇଗଲାଣି। ଏବେ ଆମେ କାଢ଼ି ନେବା ୟାକୁ ଗୋଟେ ପାତ୍ରରେ। ଆଉ କିଛି ଅଳ୍ପ ତେଲ ନେଇ ଆମେ ଏବେ ସୁଜିକୁ ଭାଜି ନେବା ଭଲ ଭାବରେ। ସୁଜିକୁ ଟିକେ କଲର ଆସିବା ପର୍ଯ୍ୟନ୍ତ ଆମେ ଭାଜିବା। ମୁଁ ଏଠି ତେଲ ନେଇଛି, ଆପଣମାନେ ଚାହିଁଲେ ଏଠି ଗୁଆ ଘିଅ ବି ନେଇପାରିବେ। ଏବେ ଆମର ସୁଜି ହେଇ ଆସିଛି। ଦେଖନ୍ତୁ, ଆମେ ସୁଜିକୁ ଏବେ କାଢ଼ି ନେବା। ଏବେ ଆମେ ଆଉ ଅଳ୍ପ ତେଲ ନେଇ ଏବେ ସିମେଇଟାକୁ ବି ଆମେ ଭଲ ଭାବରେ ଭାଜି ନେବା କଲର ଆସିବା ପର୍ଯ୍ୟନ୍ତ। ଏବେ ଆମର ସିମେଇ ହେଇ ଆସିଛି। ଦେଖନ୍ତୁ, ଏବେ ଆମେ ଏହାକୁ କାଢ଼ି ନେବା। କ୍ଷୀରିରେ କଲର ଆସିବା ପାଇଁ ଆମେ ଅଳ୍ପ କିଛି ଚିନି ଏଥିରେ ପକେଇ ନେବା, ଆଉ ଅଳ୍ପ କିଛି ଚିନି ରଖିନେବା ଆମେ କ୍ଷୀରିରେ ପକେଇବା ପାଇଁ। ଭିଡ଼ିଓକୁ ଜମା ବି ସ୍କିପ୍ କରନ୍ତୁ ନାହିଁ, ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଏବେ ଆମର ଚିନିର କଲର ହେଇଯାଇଛି, ୟାକୁ ବେଶୀ ଆମେ କଡ଼ା କରିବା ନାହିଁ। ଏବେ ଆମେ କ୍ଷୀର ପକେଇ ନେବା, ଆଉ ତାପରେ ଗୋଳେଇ ନେବା ଏଇଭଳିଆ। ଚିନି ଆଉ କ୍ଷୀରକୁ ଆମେ ଭଲ ଭାବରେ ଏମିତି ମିକ୍ସ କରି ନେବା। ଏବେ ଆମେ ତେଜପତ୍ରକୁ ପକେଇ ନେବା ବାସ୍ନା ଆସିବା ପାଇଁ। ଏବେ ଆମେ ଅଳେଇଚ ଦିଟାକୁ ଛେଚିକି ଏଥିରେ ପକେଇ ନେବା। ଆମେ ଏବେ ଏଥିରେ ସ୍ୱାଦ ଅନୁସାରେ ଅଳ୍ପ ଲୁଣ ଦେଇକି ଆମେ ଏବେ ଗୋଳେଇ ନେବା ୟାକୁ ଭଲ ଭାବରେ। ଏବେ ଆମେ ସୁଜି ଆଉ ସିମେଇ ଯୋଉ ଭାଜିକି ରଖିଥିବା, ତାକୁ ଏବେ ଆମେ ପକେଇ ନେବା ଏଥିରେ। ଦେଖନ୍ତୁ, ଅଳ୍ପ ଅଳ୍ପ କରି ପକେଇବା ଆଉ ଗୋଟେ ହାତରେ ଏଇଭଳିଆ ଗୋଳେଇ ଦେବା, ନହେଲେ ସୁଜି ଆମର ଲାଗିଯିବ। ଆମେ ଯୋଉ ଚିନି ରଖିଥିଲେ, ତାକୁ ବି ଆମେ ଏଥିରେ ପକେଇ ନେବା। ଆପଣ ଯେତିକି ମିଠା ଖାଇବେ, ସେଇ ଅନୁସାରେ ଚିନି ନେବେ। ମୁଁ ମୋ ଅନୁସାରେ ଚିନି ନେଇଛି। ତାପରେ ଭଲ ଭାବରେ ଏମିତି ଗୋଳେଇ ନେବା। ଏବେ ଆମେ ଭାଜି ରଖିଥିବା କାଜୁ ଆଉ କିସମିସକୁ ଏବେ ଆମେ ପକେଇ ନେବା। ତାପରେ ତାକୁ ଟିକେ ଭଲ ଭାବରେ ଏମିତି ଗୋଳେଇ ନେବା। ସୁଜି ବି ଆମର ହେଇ ଆସିଲାଣି। ଆଉ ଟିକେ ତାକୁ ଫୁଟିବା ପାଇଁ ଛାଡ଼ିଦେବା, କାହିଁକି ନା ସୁଜି ଏବେ ଆମର ସିଝି ନାହିଁ। କ୍ଷୀରି ଏବେ ଆମର ହେଇ ଆସିଲାଣି। ଦେଖନ୍ତୁ, ସିମେଇ ଆଉ ସୁଜି ବି ଆମର ସିଝିଗଲାଣି। ଦେଖିପାରୁଥିବେ ଆପଣମାନେ, ଆମର ଏବେ ସୁଜି ଆଉ ସିମେଇର କ୍ଷୀରି ଏବେ ବନିକି ରେଡି ହେଇଯାଇଛି। ଏମିତି ଆପଣମାନେ ସୁଜି ଆଉ ସିମେଇରେ କ୍ଷୀରି ବନେଇ ଖାଆନ୍ତୁ, ଦେଖିବେ ବହୁତ ହି ଟେଷ୍ଟି ଲାଗିବ। ଭିଡ଼ିଓଟି ଯଦି ଭଲ ଲାଗିଥିବ, ତାହେଲେ ଲାଇକ୍, ସେୟାର, କମେଣ୍ଟ କରିବେ ଆଉ ନେକ୍ସଟ ଭିଡ଼ିଓ ପାଇଁ ସବସ୍କ୍ରାଇବ୍ କରିଦେବେ। ଜୟ ଜଗନ୍ନାଥ।